hungry, bro. I'm not in it here. Be your kid. Hold up. ไอ้กาบินะโทรมาล่ะนี่เด็กกูเอาเด้เอาเด้พี่มีตาคงชื่อได้เลยเราวะปะกูปะกูมากูยี่ปะกูปะกูโก้เจ้าเด้ปะกูเจ้าเด้นี่เลือดเยอะอยู่ป่ะวะล่ะป่ะกูมาป่ะกูปะกูมาป่ะกูเลือดเหมือนกันเลยโอ้ยโหเลือดหัวป่วยไม่ชื่อสิว่าต้องมาสักคราวป้องให้จับป่ะตัดไปเสียไปก่อนแล้วว่ามา อีสิกะอีสิกะบ้าผิวเป็นงานด้วยอ่ะคือว่าเลยเดี๋ยวสองนี้ซ่าๆอ่ะโอเคไล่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 
干嘛？来读。好的好的，喂，克雷雷。耶。那快放下。现在没得做嘞，不得。那不让我的。太好吧的。我来弄了阿姨，让老婆你散点，我来弄了阿姨。来接皮嘞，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 来มาไงพี่ตัวเราสุรินทร์แหละพี่มาเนี่ยไม่เอาตัวเราฮัลโหลที่บัวมาสุดอันนั้นเฮ้ยเฮ้ยบัวที่ใหญ่ที่เดียวไม่เอาพี่บ้าป่ะพี่เด็กตั้งกี่ละรู้ชื่อหนักตีบีตีบีเป็นอะไรไม่เจ้าเป็นอะไรตบบุรีไม่เจ้าเออเฮ้ยโหละป่ะเนี่ยตะโกงพุ่งตัดนี่แหละดิไม่เพ้อพ้นไล่ป่ะไอ้มานี่ดวงวัดรูปอ่ะย้ายไล่ไอ้มาใครจะดูอ้อโน้ตได้ๆสัวป่ะน้อขึ้นมีอยู่กองมาบีเนี่ยอ๋อคุณน้อขึ้นเนี่ยมาเนี่ยมาไม่ดีหรอกกูเป็ดกูนี่ไม่ดีไม่รู้ว่าเบยแล้วไอ้เดี๋ยวมาชื่อได้เลยบะโกงเนี่ยโหว่าเนี่ยวันไอ้มาป้อโตตูให้รู้ป่ะรู้ดิชื่อมาชื่อได้เลยไม่ได้เหรอไปวะมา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 ก็สามีทุ่งให้พ่อไหมเนาะพ่อจะขายชุ่มเลยสามีทุ่งให้พ่อไหมอ้ามาปลายานะเว้ยจิ๋มอ๋อคลิปเดียวไหนจิ๋มอ๋อกูเนี่ยกูโชว์หนุ่มไหมคลิปเนี่ยชอบด้านคลิปเนี่ยดูม
မှန်နေရာမှန်ဆိုအဲ့ဒါကိုပြောတာတူတူရရက်ဆက်ထားတာလေအဲ့လိုတော့မလုပ်သင့်ပါဘူးကွာကောင်းပါကြီးရိုက်စားပေးကိုကြီးခေးကိုမတ်ကောင်းတယ်ပြုတ်အကိုသူချင်းကနေလို့ကိုကြီးဟာသူပြောသူပြောဟယ်လိုကိုကြီးဘာဖြစ်လို့ဟယ်လိုအေးကိုကြီးပြောအဲဟုတ်တယ်ကိုကြီးပြောနားမလို့ဖယ်ပွဲလဲကိုကြီးဖယ်ပွဲလဲကိုကြီးอ๋อแล้วแต่ค้านานี่รู้แต่ไม่ผิดดีอูแหละพี่พี่เปลี่ยนไปแล้วแต่ตัวค้านานี่ดีแหละเดี๋ยวบ่ว่า30บาทอ่าค้าค้านานี่รู้แล้วอ่ะ30บาทก็ห่อกูย่อมีดาบองจริงๆเลยใช่ป่ะโหเลยอันนี้ก็ดิบุกเลยอ๋อเขาจ่าไว้กู30บาท30บาทหารออูแหละ7 3 8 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 7
73ပါအကောင်အဲ့ဒါအဲ့လူအဲ့ဒါပဲ73ပါဟာအဲ့ဒါတော့ပြေးလိုက်တော့ပေါ့ကွာဒိုင်နာမသွားမောင်းနဲ့လေကွာဘာရောရောဒိုင်နာသွားမောင်းနဲ့ပါအားမဟုတ်တော့ဘူးကွာဘယ်ရမခါကြီးနဲ့အားနာနော်ဟိုမှာဆရာကြီးကကွင်းပြင်းလေကွင်းပြင်းတော့ဟိုမှာဆော့တယ်နေရမရှိဘူးအားနေဒီမှာတဆုံမသိပြင်းလို့သိထွက်လာဟိုဟဲ့ပါဟိုဟဲ့ပါအော်လည်းယူနေကုန်နေရမလားတဲဖက်ကားလိုက်ခေါ်ဒီလာဘူးလေသူကမောက်စိတ်ကြီးနဲ့တဲမှာလို့ဟုတ်ဆိုးကျွန်တော်ဖက်အေးလို့ဟုတ်တယ်လို့အကောင်အယုတ်ပေါ့ဘောတဲကြီးပြန်လို့ဒီဘာပေါ့အကောင်အဲ့ဒါကမကြည့်တော့နမဆိုဒီလိုကြီးပြောကျွန်တော်ကဟဲ့ဒီမှာနားကဘောဘောဘောလေအောင်နော်ชาแกยเลิกท่าหุกกองกว่าเออเลิกท่าเลยเลิกท่าเลยเลิกนี่แกกูลีก็เนี่ยพยากูลีเลยไปก็กูลีเลยเนี่ยมีอะไรเต็นเนี่ยโหอ่ะเนี่ยเสร็จแล้วเนี่ยมีอ่ะเยี่ยมๆก็สอบกูกว่ากว่าไอ้เมมวยกูตลอดเลยไม่ชอบกูกินไว้เนี่ยจะชอบเฮ้ยเต้ปิ๊บปิ๊บคลีเยผมว่าเลเวล2000ขึ้นได้ลิ้นเยดีกว่านี้อันนี้อธิญาณคุณเอาไปพอพี่นะโอเคอ๋อเนี่ยทุ่มชื่อมันเออตะหน่าเลยตองกูนึกสอบเอารู้สอบยาเอายาปั๊บสมปั๊บสมล่ะเอาล่ะฮะไปลาบาปั๊วซ่อมก่อเลยก่อเลยไม่กูชิมะขะไหนนะมะเนี่ยมะเนี่ยคลีเน่ซ่อนะล่ะปิ๊กจ๋าคลีแกช่าซ่าล่ะวะปอกกะมินุอะลุผิดาล่ะเอ๊ะซุอ่ะบ่แม่มะเนี่ยมีเหอืมคลีไม่ป่าวกัวอืมแล้ว2รอบด้วยล่ะอืมไปๆมะเนี่ยดีกองนี้เหตู้เหโหว่าแล้วว่าโหไปยิบุกันน่ะเลยไปต้นซ่ออยู่มั้ยวะ
ဟမ်အများကြီးပဲ 17-20 ပဲမင်းဒီမှာတက်နှစ်ယောက်တွေ့လေခလေးမပါဘူးစဉ်းစားလိုက်ပါဘာတော့နည်းကနားနေအေးအေးရှင်းပြီးရှင်းစင်းစင်းအေးစလို့ရကောင်းပါပြီပြပေးလိုက်ပါထိုးလာထိုးမှကြီးဒီကနက်သားရေမဟုတ်ဘူးအားမပြေဘူးခိုင်းရပါမှာဟပဲ ქვენ လဲကိုကြောက်တန်း ქვენ ကြောက်တန်း ქვენ အာကောင်းပါပြီဘာလို့မပေါက်လို့ဖာပြီလေကွာပေါက်ကြလို့ပေါက်မယ်ဟေးအေးနိုင်ရေးပါခုန်ရှိမယ်ခုန်ထိုး ქვენ သားရေတဲ့ ქვენ သားခုန်ထိုးပြပါတဲ့ဘေးဘေးကိုထိုးပါတယ်ကောင်းလိုက်တာဟဲ့တင်တော့မှာပဲလို့ဝင်ပဲလာအင်းထိုးလာဗကင်းလာဘတ်မဘတ်မပြီးပါကြီးအဲ့လုံးကဟဲ့အားကြောင့်ပေါ့တော့ကလွယ်ကွာခေါင်းတိုက်တယ်လွယ်ကြီးခေါင်းတိုက်တယ်ပြန်ကြည့်တာလည်းကောင်းထောက်ကောင်းပါဟဲ့နိုင်ပါထောက်ထောက်ဟဲ့နိုင်ပါအဲ့တော့ဝေးဝေးပြန်ပြီကြောက်တယ်ကြောက်တယ်ကွေးကကွေးကပြိတိုက်ကြီးတောင်းဆိုမှုလက်ခံတယ်ဒါချစ်ချင်းပါမဟုတ်ဘူးကျွန်တော်မလေးရတော့တောက်လေးဘာမှမဟုတ်တဲ့ကွယ်ခေါင်းတော့တောက်နေကြုံဘာလဲပါမဟုတ်ဘာကြောင့်ဘာကြောင့်ဘာကြောင့်ဆက်လို့မကြည့်လို့ဆိုပြီးတော့ဘာကြောင့်အဲ့လိုမဟုတ်ဘူးကျွန်တော်ကဆက်ရောက်ရောက်ပြီးတော့ဒီမှာတခေါ်ရေးလာအဲ့လိုခေါ်အဲ့လိုကောင်းတော့ကွာပေါ့လေဟဲ့ပါဟိုကောင်ကဒီတောက်ကမ်းကိုချက်လိုက်ရေဆူတာတော့ကွင်းလို့ကြီးထက်ကမ်းပေါ့ဟုတ်ကောင်ဒီလမ်းပေးတယ်ကျွန်တော်ကလာခတ်အနေနဲ့ဟေးကြိုက်တယ်အဲ့ကွင်းဟမ်မပတ်လာအောင်လေကွာဘယ်သိလာလဲအေးဝမ်းပါအေးဝမ်းပါကုန်ဆုံးပြီကောင်းနေတော်တော်ထူးနိုင်နေမင်းရယ်ဝေးပါဘာမကွာသေးမကွာသေးချတာလေစစ်တယ်ဆိုင်ကလေးစစ်တယ်ကိုကြီးဒီကနေ့ကဘကိုးတဲ့ဝင်နေဆိုင်ကလေးစစ်တယ်လို့ဘောက်တယ်ဘောက်ပဲစစ်တာပါလားလိုင်စင်စစ်ကလေးဘောက်စစ်တယ်ပဲပြောတယ်ကိုပဲပါသေးပုံမှာဟောတော်ရောပုံမှာဝိုင်းကြောင်းပဲတော်တော်နဲ့ဆက်တာဘကိုပဲရသတင်မိတာပဲတော့ကြာတယ်ဆိုးရင်လည်းမပေါက်ဘူးတော့အဲ့လိုမျိုးဘုံဝင်ဝိုင်းနေတယ်ဒါကြောင့်ဒီကောင်ကစူးဝန်းတာတော့ကောင်းအဲ့ဒူပါအေးဟုတ်တယ်ဟုတ်တယ်တော်တော့အိမ်ထဲမှာကျောက်တဲ့ဟမ်ဟောတူဝဲတောင်းတယ်ဘောကောတောင်းတောင်းခိုင်းတယ်ဒါလည်းအဲ့နဲ့တောင်းပေးတယ်တူဝဲပါဒါတော့တယောက်ရှိသေးတယ်ကလားတကောင်ရှိသေးတယ်အကလားနဲ့ဆိုတသိန်းသေးဆုံးဖြစ်တာအကလားနှလုံးရောင်းနေလို့နိုင်ကလားဘုန်းတော်မရှိဘူးဘောင်းသိန်းလေဟဲ့လားအဲ့ရဘယ်လိုဖြစ်တာလဲသူတို့တွေကဘာပေါ့လေးမလားဘာပေါ့လေးပါဘတ်မဘတ်မဟုတ်ပါဘူးဘုဘကိုဖြစ်တာဟောတူပါသူစင်းမတော့ဘာမှသိကြည့်ဘူးဘာကွာသိကြည့်ပါဘူးရုပ်လေးပါရတော့ဘက်ကနေကြွားပါဘူးမပြောင်းတော့ဘူးငွေဝါးကိုခေါင်းငါးတဲ့ခေါင်းငါးဖြစ်သွားပြီမပြောင်းတော့ဘူးစစ်တယ်မဟုတ်ဘူးဘာလိုလာလို့နေလို့မခေါ်တာအင်းဆက်ကြည့်တော့ဆက်ကြည့်အောင်အဲ့မဖြစ်ဘူးမဖြစ်လို့ပါဒီချိန်တော့လုံးဝမပေါ်ကြည့်အားလည်းချိန်ပါအေးကွိုင်းပါအဲ့နေရာကဘယ်လိုလိုက်လဲကလာကလာနှိမ့်ချအောင်မီဒီယာဆာမင်ပြတယ်ကွာတော့ချောက်ဒီဝိုင်းပါကွိုင်းဆုံးသွားတဲ့အတွက်ကွာကွိုင်းကွာအဲ့ကတနနာ10မိနစ်ဖြစ်ကွာပြေသွားပြီပြေသွားပါကြီးကလာနေမှာပါလေကလာတော့ပါ